ପଚରରେ ଚଲା। ହେଲେ ତୋର ଛୋଟଟାକେ ଟିକେ ଧରବ। ଇରା ସାବତୀ ଲୋ, ଇ ରଖିଛୁ ଯୌବନ ସଞ୍ଚି। ରେ ସାବତୀ ମାଇ ଗୋ, ରଖିଛୁ ଯୌବନ ସଞ୍ଚି। ସଞ୍ଚି ରଖିଥିଲେ ଧନ ଫିଟା ଗିନେ ବି ମୁଁ କୁଞ୍ଚି। ଇ ସଞ୍ଚି ରଖିଥିଲେ ଧନ ଫିଟା ଗିନେ ବି ମୁଁ କୁଞ୍ଚି। ରେ ସାବତୀ ମାଇ ଗୋ, ରଖିଛୁ ଯୌବନ ସଞ୍ଚି। ରେ ସାବତୀ ମାଇ ଗୋ, ରଖିଛୁ ଯୌବନ ସଞ୍ଚି। ହେଲେ ବାବୁ, ଏ ଗଲା ର ଅକ୍ଷରଟା। ସ ଅକ୍ଷରଟା ଆସିଗଲା। ଆଗୋ ସ୍ୱର୍ଣ୍ଣ ଚମ୍ପା ଗୁନ୍ଥିଥିଲି ଗୋ, ଇ ଶ୍ରୀମତୀ ଆସିବେ ବୋଲି। ଆଗୋ ସ୍ୱର୍ଣ୍ଣ ଚମ୍ପା ଗୁନ୍ଥିଥିଲି ଗୋ, ଇ ଶ୍ରୀମତୀ ଆସିବେ ବୋଲି। ସରିଗଲା ସବୁ ଭାବ, ଏବେ ଦେଉଛ ମୁରଛି। ସରିଗଲା ସବୁ ଭାବ, ଏବେ ଦେଉଛ ମୁରଛି। ରେ ସାବତୀ ଲୋ, ଇ ରଖିଛୁ ଯୌବନ ସଞ୍ଚି। ରେ ସାବତୀ ମାଇ ଗୋ, ରଖିଛୁ ଯୌବନ ସଞ୍ଚି। ହେଲେ ବାବୁ, ର ସ ଗଲା, ପ ଅକ୍ଷରଟା। ଆଗୋ ପତ୍ନୀ ଯୋଗୁ ସିନା ପତି ଗୋ, ଇ ପର କଲୁ ରସବତୀ। ଆଚ୍ଛା, ପର କରୁ ରସବତୀ। ଆଗୋ ପତ୍ନୀ ଯୋଗୁ ସିନା ପତି ଗୋ, ଇ ପର କଲୁ ରସବତୀ। ଏ ଝୁମରା। ସଖାର ପାଗିରା ଧନ, ପଡ଼ିବ କେଉଁ ବିପତ୍ତି। ସକାଳ ପାଗିଲା ଧନ, ପଡ଼ିବ କେଉଁ ବିପତ୍ତି। ରେ ସାବତୀ ମାଇ ଗୋ, ରଖିଛୁ ଯୌବନ ସଞ୍ଚି। ରେ ସାବତୀ ମାଇ ଗୋ, ରଖିଛୁ ଯୌବନ ସଞ୍ଚି। ହେଲେ ବାବୁ, ର ସ ପ। ନ୍ୟ ଚଞ୍ଚ। ଆଗୋ ଚରଣର ନବ ଜାତ ଗୋ, ଇ ଚକ୍ର ଘୁରୁଛି ସଙ୍ଗାତ। ଆଗୋ ଚରଣର ରୁମ ଜାତ ଗୋ, ଇ ଚକ୍ର ଘୁରୁଛି ସଙ୍ଗାତ। ଚକ୍ରକୁ ଚକ୍ର ଘୁରୁଛି, ଶାସ୍ତ୍ର ମଧ୍ୟେ ଲେଖା ଅଛି। ଚକ୍ରକୁ ଚକ୍ର ଘୁରୁଛି, ଶାସ୍ତ୍ର ମଧ୍ୟେ ଲେଖା ଅଛି। ରେ ସାବତୀ ଲୋ, ଇ ରଖିଛୁ ଯୌବନ ସଞ୍ଚି। ରେ ସାବତୀ ମାଇ ଗୋ, ରଖିଛୁ ଯୌବନ ସଞ୍ଚି। ର ସ ପ ଞ୍ଚ। କ ଅକ୍ଷରଟା ଆସିଗଲା। ଆଗୋ କହନ୍ତି କଲା କହ୍ନେଇ ଗୋ, ଇ ରସ ପଞ୍ଚକ ବୁଝାଇ। ହଏ, ହଏ। ଇ କହନ୍ତି କଲା କହ୍ନେଇ ଗୋ, ଇ ରସ ପଞ୍ଚକ ବୁଝାଇ। ସକାଳ ପାଇଲେ ଧନ, ପଡ଼ିବେ କେଉଁ ବିପତ୍ତି। ସକାଳ ପାଇଲେ ଧନ, ପଡ଼ିବ କେଉଁ ବିପତ୍ତି। ରସବତୀ ଲୋଇ ରଖିଛୁ ଯୌବନ ସଞ୍ଚି। ରସବତୀ ମାଇଗୋ ରଖିଛୁ ଯୌବନ ସଞ୍ଚି। ହେଲେ ବାବୁ, କେନ୍ତା କରମା, ମାଇକେ ଉଠାମା? ଉଠ ଗୋ ଧୀରମଣି ରାଧିକା ଚନ୍ଦ୍ର ବଦନୀ ବିଦୁ ବଦନୀ, ମୋ ଡାକ ତୋ କର୍ଣ୍ଣରେ ଶୁଭୁ ନାହିଁ କି ଗୋ ରାଧା ମାଇ? ଇ ବେଗ ବେଗ ହୋଇ ଉଠ ଗୋ ମାଇ। କାଁ ହେଲା ଯେ ମୋର୍ ମାଇ ଘରେ ନାଇଁ ଉଠନ୍ ବା, ଏନ୍ତା ଲାଗ୍ସି ଯେ। କି ଜାନି ବୁଆ। କିଆଁ ହେଲା ଯେ ଦେଖୁଛୁ ତ। ହଏ, ନିଜର ଭଞ୍ଜା ତ ବୋ, ନିଜର ଭଞ୍ଜା, କେନ ପରଟା ହେ ଯେ। ଆହା, ରାଧା ରାଧା ବୋଲି ଡାକତି ଧୀରେ, କେତେ ନିଦ୍ରା ଯାଉ ଉଠ ସତ୍ୟରେ। ଆହା, କେତେ ନିଦ୍ରା ଯାଉ ଉଠ ସତ୍ୟରେ। ଇ ବହନ କବାଟ ଦିଅ ଫିଟାଇ, ବହନ କବାଟ ଦିଅ ଫିଟାଇ। ତୋତେ ଆଶା କରି ଆସିଛି ମୁହିଁ, ଅନଙ୍ଗ ତଗୁଛି ମତେ। ଇ ଆଲିଙ୍ଗନ ବାରି ନିଅ ବଚସରି ରାଧିକେ ଗୋ ରାଧିକେ। ମତେ ଧରି ଧର ତୁରି ତେଲ ରାଧିକେ। ଦୂତିକା ମୁଖରୁ ଶୁଣି ଅଚ୍ୟୁତ, ମଦନ ଜଲାରେ ତନୁଆ ରତ। ମଦନ ଜଲାରେ ତନୁଆ ରତ। ଇ ପଲଙ୍କ ତେଜି ଉଠିଲେ ମୋହନ। ପଲଙ୍କ ତେଜି ଉଠିଲେ ମୋହନ। ଇ ପଲଙ୍କ ତେଜି ଉଠିଲେ ମୋହନ। ପଲଙ୍କ ତେଜି ଉଠିଲେ ମୋହନ। ଚନ୍ଦ୍ରସେନାପୁରେ କଲା ଗମନ ରାଧା ଶୟନ ମନ୍ଦିରେ। ଇ ଦୁଆରେ ପ୍ରବେଶ ହୋଇ ହୃଷିକେଶ ନାରାୟଣ ନାରାୟଣ ହେ। ହରି କବାଟରେ ଦେଲେ କର ନାରାୟଣ ହେ। ଆହା, ଉଠ ଗୋ ଧୀରମଣି ରାଧିକେ ଚନ୍ଦ୍ର ବଦନୀ ବିଦୁ ବଦନୀ, ମୋ ଡାକ ତୋ କର୍ଣ୍ଣରେ ଶୁଭୁ ନାହିଁ କି ଗୋ ରାଧା ମାଇ? ଏ ବେଗ ବେଗ ହୋଇ ଉଠ ଗୋ ମୋର ମାଇ। ଓହୋରେ, କିଏ ସେ ଡାକୁଛ ମୋର ନାମ ଧରି ଗୋ, ମୋର ନାମକୁ ଧରି? ମାଇ ଗୋ, କାମ ଆତୁରେ ଡାକୁଛି ଗୋ ମୁକୁଞ୍ଜ ବିହାରୀ, ମୁକୁଞ୍ଜ ବିହାରୀ। ବିହାରୀ। କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ ରାତ୍ରେ ଆସିବେ କିପରି? ନା, ରାଧେ ମୋର ନାମ ଘନ ଶ୍ୟାମ, ଘନ ଶ୍ୟାମ, ଘନ ଶ୍ୟାମ। ଆର ଘନ ଯେ ଆକାଶେ ଚିହ୍ନ ବାବୁ ଗୋ, ଖୋଜିଛ ସ୍ୱର୍ଗ ଭୁବନ ଗୋ, ଇ ମେଘ ବୋଲି ତାର ନାମ। ନା, ରାଧେ ମୋର ନାମ ରତିକାନ୍ତ ବ୍ରହ୍ମରତ ପୁଷ୍ପକୁ ତୁମି ବି ମନେ ରଖ ଗୋ। ଆଚ୍ଛା, ଆଚ୍ଛା, ଆଚ୍ଛା। ରାମ ବର। ନନୀ, ନନୀ ଲୋ, କିଏ ଉଠ ନାଇଁ ଯେ ଲୋ ବନି, କିଏ ଯେ ଆସିକରି ମାଇ ମାଇ, ମାଇ ମାଇ ବୋଲି ଡାକୁଛେ, ଆମର କବାଟକେ ଠକ୍ ଠକ୍ ପିଟୁଛେ। ତୁମର ନିନି ମେକା ଭାଙ୍ଗି ଯାଇଥିବେ ସକାଲେ। ନାଇଁ ହିଟାନ, ନାଇଁ ଫିଟାନ। ମାଇ ଗୋ! କୁଞ୍ଜ ଘର ତାଲା ଗୋ। ଜାଣି ଗଲେ